ພຮ້ອມແລ້ວ ຂໍຮຽນເຊີນຄຸນເຄນມະນີໄດ້ເລີຍຄັບ. ໂດຍ ກະກ່ອນອື່ນກໍຕ້ອງຂໍຂອບໃຈ MC ເນາະ ແລະ ຂໍສະບາຍດີ MC ສຈ ໄຊວັດເນາະ ແລະ ກະຕ້ອງຂໍສະບາຍດີບອສທັງສີ່ທ່ານເນາະ ຂໍອະໄພທີ່ຈຳຊື່ຍັງບໍ່ທັນໄດ້ເນາະ ນີ້ເພິ່ງເຂົ້າມາເນາະ ນີ້ຈະຂໍອະນຸຍາດເນາະ ແນະນຳຕົວເອງເນາະ ໂດຍເຄນມະນີ ຊື່ເຄນມະນີ ອິນທິລາດເນາະ ຢູ່ ສປປ ລາວເຈົ້າເນາະ. ເຄນມະນີກໍດີໃຈເນາະ ແລ້ວກໍຕ້ອງຂໍຂອບໃຈ ສຈ ໄຊວັດເນາະ ທີ່ທັກທາຍຮູ້ຈັກກັນເນາະ ໃນຕິກຕັອກເນາະ ເພາະວ່າເພິ່ນທັກທາຍ ເຄນມະນີເອງໄປທັກທາຍເພິ່ນເນາະ ເພາະວ່າເພິ່ນລົງຕິກຕັອກເນາະ ເຄນມະນີກໍເລີຍໄປຄອມເມັນເນາະ ໄປຄອມເມັນແລ້ວກໍທັກທາຍກັນໄປມາເນາະ ທັກທາຍກັນໄປມາແລ້ວກໍຮູ້ຈັກກັນເນາະ ແລ້ວຕ່າງຄົນຕ່າງກໍແບ່ງປັນເລື່ອງທີ່ຕົວເອງທຳຢູ່ເນາະ. ເຄນມະນີກໍມີທຸລະກິດຂອງຕົວເອງຢູ່ແລ້ວເນາະ ເຄນມະນີກໍມີທຸລະກິດຂອງຕົວເອງ ກໍຄືອອນລາຍເນາະ ທຸລະກິດອອນລາຍກ່ຽວກັບເລື່ອງສຸຂະພາບເນາະ. ປັດຈຸບັນນີ້ເຄນມະນີທຳຢູ່ເນາະ ແຕ່ເຄນມະນີກໍດີໃຈເນາະ ທີ່ໄດ້ມາພົບແພລດຟອມອີກຕົວໜຶ່ງເນາະ ທີ່ທ່ານ ສຈ ໄຊຍະວັດ ມາແນະນຳເນາະ ເຄນມະນີກໍສຶກສາເນາະ ມາສຶກສາເບິ່ງເນາະ ກໍຖືວ່າ ແຕ່ເຄນມະນີກໍຍັງບໍ່ໄດ້ເຂົ້າໃຈເລິກເຊິ່ງຢ່າງໃດເນາະ ຍັງບໍ່ໄດ້ເຂົ້າໃຈເລິກເຊິ່ງຢ່າງໃດເລີຍ ແຕ່ວ່າເຄນມະນີມາດູແລ້ວເນາະ ມາດູແລ້ວກໍວ່າ ອໍ ມັນກໍດີເນາະ ເພາະວ່າມັນລົງທຶນກໍບໍ່ຫຼາຍເນາະ ແລ້ວກໍແບບທຳງ່າຍເນາະ ທີ່ທາງ ສຈ ໄຊວັດ ເພິ່ນແນະນຳເນາະ ກໍເລີຍເຄນມະນີຕັດສິນໃຈເລີຍເນາະ ຕັດສິນໃຈບໍ່ລັງເລເນາະ ແລ້ວສຶກສາເບິ່ງປະມານໝ່ອງທິດກວ່າໆເນາະ ເຄນມະນີກໍຕັດສິນໃຈເນາະ ສະໝັກໄດ້ໄອດີມາລຽບຮ້ອຍເນາະ ປັດຈຸບັນນີ້ເນາະ. ເຄນມະນີກໍດີໃຈ ເພາະວ່າມີຊ່ອງທາງໜຶ່ງອີກເນາະ ທີ່ທຳໃຫ້ເຄນມະນີມີລາຍໄດ້ເພີ່ມອີກຊ່ອງທາງໜຶ່ງເນາະ ມັນກໍເປັນການດີເນາະ. ເຄນມະນີກໍຈະ ໃນເມື່ອຮູ້ແລ້ວເນາະວ່າມັນເປັນການເງິນທີ່ດີເນາະ ເຄນມະນີກໍຈະບໍ່ປ່ອຍໂອກາດໃຫ້ເປັນອາກາດເນາະ. ເຄນມະນີດີໃຈເນາະ ແລ້ວກໍຂໍຂອບໃຈຄຸນໄຊວັດຫຼາຍໆເນາະ ແລ້ວກໍຂໍຂອບໃຈອີກທ່ານໜຶ່ງກໍຄືໂຄ້ດປັ້ນເນາະ ທີ່ດູແລ ແລ້ວກໍເພິ່ນຊ່ວຍເປີດກະເປົາ ສະໝັກໄອດີໃຫ້ເນາະ ໂຄ້ດປັ້ນເພິ່ນກໍດູແລເນາະ ກໍຕ້ອງຂໍຂອບໃຈເນາະ. ແລ້ວເຄນມະນີກໍຈະແນະນຳຂະຫຍາຍຕໍ່ເນາະ ເຄນມະນີກໍຈະແນະນຳຂະຫຍາຍຕໍ່ໄປເນາະ ເພາະວ່າເຄນມະນີກໍຈະບໍ່ຖິ້ມເນາະ ເຄນມະນີກໍຈະທຳຕາມກັນໄປເນາະ ທັງສອງຢ່າງປັດຈຸບັນນີ້ເນາະ ເຄນມະນີກໍຈະທຳຄູ່ກັນໄປເນາະ ເພື່ອເຄນມະນີຈະມີລາຍໄດ້ເພີ່ມເນາະ ອີກຊ່ອງທາງໜຶ່ງເນາະ ເພາະວ່າເຄນມະນີກໍມີຊ່ອງທາງດຽວນັ້ນແຫຼະເນາະ ທີ່ຫາເງິນເນາະ. ເຄນມະນີກໍຕ້ອງຂໍອະໄພນຳທຸກທ່ານເນາະ ເຄນມະນີຕື່ນເຕັ້ນວັນນີ້ເນາະ ເພາະວ່າບໍ່ໄດ້ເຄີຍໄວອາຈອຍເນາະ ກັບແບບນີ້ຈັກເທື່ອເນາະ ເຄນມະນີກໍໄວອາຈອຍຢູ່ແຕ່ສະເພາະກຸ່ມສຸຂະພາບຂອງເຄນມະນີເນາະ. ຜິດພາດປະການໃດ ເຄນມະນີຕ້ອງຂໍອະໄພຫຼາຍໆຈາກທຸກທ່ານເດີເຈົ້າ. ໂດຍ ຂອບໃຈຫຼາຍໆ ຂໍຄືນໄມເຈົ້າ. ກໍຕ້ອງຂອບຄຸນນະຄັບ ຄຸນເຄນມະນີ ອິນທິລາດ. ຫຼາຍທ່ານນະຄັບ ໃນຫ້ອງນີ້ກໍຄົງຢາກຈະຮູ້ວ່າຢູ່ ສປປ ລາວ ເນີ້ຍ ຢູ່ໝ່ອງໄຫນ ຄຸນເຄນມະນີຄັບ ແຈ້ງສັກນິດໜຶ່ງນະຄັບ ເຊີນຄັບ. ໂດຍ ເຄນມະນີຢູ່ ສປປ ລາວນີ້ ຢູ່ນະຄອນຫຼວງວຽງຈັນເລີຍເຈົ້າເນາະ ໃກ້ກັບສະໜາມບິນວັດໄຕສາກົນເນາະ ເຄນມະນີຢູ່ໃກ້ໆກັບສະໜາມບິນເລີຍເນາະ. ຖ້າທ່ານໃດເນາະ ມານະຄອນຫຼວງວຽງຈັນ ທັກທາຍຫາເຄນມະນີໄດ້ເລີຍເດີເຈົ້າເດີ. ຮັກແພງທຸກທ່ານເນາະ ໂດຍ ຂອບໃຈຫຼາຍໆເນາະ. ເຖິງຈັ່ງໃດເຮົາກໍຢູ່ຄອບຄົວດຽວກັນເນາະ ທັກທາຍຫາເຄນມະນີໄດ້ ເພີ່ມເປັນເພື່ອນລາຍເຄນມະນີໄດ້ເດີທຸກທ່ານເຈົ້າ. ໂດຍ ຂອບໃຈ ຄືນໄມເຈົ້າ. ຜົມຊອບຕົງນີ້ແຫຼະຄັບນະ ຄຸນເຄນມະນີຄັບ ພໍທັກຜົມປຸບ ກໍບອກວ່າ ໜຸ່ມໃຫຍ່ ວ່າງໆ ເຊີນເຂົ້າຫ້ອງອອນລາຍຂອງ ສປປ ລາວ ບ້າງ. ຜົມກໍເລີຍຕິດຕາມເຂົ້າໄປຄັບ ວັນນັ້ນນະຄັບ ພໍເຂົ້າໄປປຸບ ເຂົາກໍຄຸຍເລື່ອງສັບເພເຫລະ ເລື່ອງສຸຂະພາບໄປພັກໃຫຍ່. ຫຼັງຈາກນັ້ນເຂົາ เขาบอกว่าเป็นชั่วโมงรีแลกซ์ เป็นชั่วโมงที่สวนเสเฮฮา ทุกคนจะร้องเพลงกันคนละหนึ่งเพลง คุณเคนมณีครับ ลองเล่าให้ฟังหน่อยสิครับว่าผมร้องเพลงเพราะไหมครับ ໂດຍ ໂດຍ ແມ່ນ ແມ່ນເນາະ ກຸ່ມຂອງເຄນມະນີເນາະ ກໍຈະ ຊ່ວງເຊົ້າໆ ກໍຈະໄປປະຊຸມຢູ່ທີ່ຫ້ອງໃຫຍ່ເນາະ ຈະມີລາວໄທເນາະ ມີຜູ້ຊ່ຽວຊານເພິ່ນມາໃຫ້ຄວາມຮູ້ເນາະ ແຕ່ປະມານ 7 ໂມງເຖິງ 8 ໂມງເຄິ່ງເນາະ. ຫຼັງຈາກເສັດຫ້ອງໃຫຍ່ແລ້ວເນາະ ສະເພາະກຸ່ມ ສປປ ລາວ ເຮົາເນາະ ກໍໄດ້ໄປມີອີກກຸ່ມໜຶ່ງເນາະ ກໍໄດ້ມາເປີດ ກະມີຫຍັງກໍແຊກັນເນາະ ຖ້າວ່າທຳອອນລາຍ ຖ້າຄົນໃດທີ່ວ່າທຳບໍ່ເປັນເນາະ ກໍຈັ່ງມາບອກກັນເນາະ ວິທີຊື້ສິນຄ້າ ວິທີສະໝັກສະມາຊິກເນາະ ພວກເຮົາກໍຈະສອນກັນຢູ່ໃນກຸ່ມເລີຍເນາະ. ຫຼັງຈາກນັ້ນກໍເຖິງ 11 ໂມງເນາະ ພວກເຮົາກໍມີກິດຈະກຳເນາະ ກໍຄືຄືນຄວາມໃຫ້ທຸກຄົນມີຄວາມສຸກເນາະ ຄືນຄວາມສຸກໃຫ້ແກ່ກັນເນາະ ກໍຄືຣີແລັກເນາະ ມີຊົ່ວໂມງຮ້ອງເພງ 11 ໂມງເນາະ ເຖິງ 12 ໂມງເນາະ ພວກເຮົາຈະມີຊົ່ວໂມງໜຶ່ງເນາະ ພາກັນມາຮ້ອງເພງຮ່ວມກັນເນາະ. ໃນນັ້ນ ວັນນັ້ນກໍໄດ້ເຊີນທ່ານ ສຈ ໄຊວັດ ເຂົ້າຮ່ວມເນາະ ພໍດີທ່ານ ສຈ ກໍມາຮ້ອງເພງຮ່ວມກັບພວກເຮົາເນາະ ຖືວ່າວັນນັ້ນເປັນວັນທີ່ມີຄວາມສຸກເນາະ ແລະກໍດີໃຈທີ່ເຫັນທ່ານ ສຈ ເພິ່ນເຂົ້າຮ່ວມປະຊຸມເປັນວັນແລກເນາະ ແລະກໍດີໃຈເນາະ. ແລ້ວປັດຈຸບັນນີ້ທ່ານ ສຈ ເພິ່ນກໍເປີດໃຈເນາະ ເປີດໃຈ ເປີດໄອດີ ແລ້ວກໍສັ່ງສິນຄ້າເຮົາໄປໃຊ້ຮຽບຮ້ອຍ ປັດຈຸບັນນີ້ເນາະ ຖືວ່າເຫັນມື້ນີ້ກໍຕ້ອງຂໍຂອບໃຈເນາະ ສຈ ໄຊວັດ ຫຼາຍໆເນາະ ສຈ ໄຊວັດ ຫຼາຍໆເນາະ ທີ່ເພິ່ນເປີດໃຈດູແລສຸຂະພາບ ແລ້ວເຮົາກໍມາທຳທຸລະກິດຮ່ວມກັນທັງສອງຢ່າງເນາະ. ໂດຍ ຂໍຄືນໄມເຈົ້າ ຂອບໃຈຫຼາຍໆ. ໂອເຄ ຜົມໝົດຄຳຖາມແລ້ວນະຄັບ.